Hello, this is part one of speech lesson 7, in which we are going to study the present tense of the verb to be for the first plural person. ܐܚܢܢ ܝܘܚ, we are. ܐܚܢܢ ܠܐ ܝܘܚ, we are not. Now, in this lesson's conversation between Beiled, Ramina, and Ashur, Ramina and Ashur, who are Assyrians of France, talk about their community and the Assyrians of France and their characteristics. Ashur says, "We, the Assyrians of France, are united." And Beiled says, "How nice, division is bad." Then Ashur says, "Yes, we are also nationalists." And Ramina adds that we also preserve our identity. And Beiled says, "Guarding or preserving our identity is very important." Ashur says, "We are hardworking and truthful." And Ramina adds, "We are not weak and ignorant." And Ashur concludes that consequently we are respectable and very successful in our lives. And Ramina adds that as a result, we are also helpers of our nation. Beiled says, "How nice." And then, as if she remembers that she has a lecture, she suddenly says goodbye, ܦܘܫܘܢ ܒܫܝܢܐ, remain in peace. Now, this is the plural form of saying goodbye when you want to address many people. The singular form was ܦܘܫ ܒܫܝܢܐ, and the plural form is ܦܘܫܘܢ ܒܫܝܢܐ. And then Ramina and Ashur reply, "A lot of peace, ܪܒܐ ܒܫܝܢܐ." Okay, now in this lesson, for the first time, you will see that someone is expressing opinion. For example, Beiled said division is bad, or preserving our identity is very important. Now that you have learned verbs ܝܠܗ, he is, ܝܠܗ, she is, you can express opinion. When you know the gender of the noun that you are using, then you will know whether to use ܝܠܗ or ܝܠܗ. Now I will read the dialogue for you from page 165. ܐܚܢܢ ܐܬܘܪ̈ܝܐ ܕܦܪܢܣܐ ܡܚܝܕ̈ܐ ܝܘܚ. ܟܡܐ ܨܦܝܝ ܦܘܠܓܐ ܒܝܫܐ ܝܠܗ. ܗܐ، ܐܚܢܢ ܐܦ ܐܘܡܬܢܝ̈ܐ ܝܘܚ. ܐܚܢܢ ܐܦ ܢܛܘܪ̈ܐ ܕܐܝܬܘܬܢ ܝܘܚ. ܢܛܪܬܐ ܕܐܝܬܘܬܢ ܪܒܐ ܐܢܢܩܝܬܐ ܝܠܗ. ܐܚܢܢ ܦܠܚ̈ܐ ܚܦܝܛ̈ܐ ܘܫܪܝܪ̈ܐ ܝܘܚ. ܐܚܢܢ ܠܐ ܝܘܚ ܡܚܝܠ̈ܐ ܘܣܟܠ̈ܐ. ܗܕܟܐ ܡܪ̈ܐ ܐܝܩܪܐ ܘܪܒܐ ܡܢܬܝܢ̈ܐ ܓܘ ܚܝܢ ܝܘܚ. ܡܕܝܢ ܐܦ ܡܥܕܪܢܐ ܕܐܘܡܬܢ ܝܘܚ. ܟܡܐ ܨܦܝܝ، ܦܘܫܘܢ ܒܫܝܢܐ، ܪܒܐ ܒܫܝܢܐ. Okay, now I will read it line by line and wait for you to repeat after me. ܐܚܢܢ ܐܬܘܪ̈ܝܐ ܕܦܪܢܣܐ ܡܚܝܕ̈ܐ ܝܘܚ. ܟܡܐ ܨܦܝܝ ܦܘܠܓܐ ܒܝܫܐ ܝܠܗ. ܗܐ، ܐܚܢܢ ܐܦ ܐܘܡܬܢܝ̈ܐ ܝܘܚ. ܐܚܢܢ ܐܦ ܢܛܘܪ̈ܐ ܕܐܝܬܘܬܢ ܝܘܚ. ܢܛܪܬܐ ܕܐܝܬܘܬܢ ܪܒܐ ܐܢܢܩܝܬܐ ܝܠܗ. ܐܚܢܢ ܦܠܚ̈ܐ ܚܦܝܛ̈ܐ ܘܫܪܝܪ̈ܐ ܝܘܚ. ܐܚܢܢ ܠܐ ܝܘܚ ܡܚܝܠ̈ܐ ܘܣܟܠ̈ܐ. ܗܕܟܐ ܡܪ̈ܐ ܐܝܩܪܐ ܘܪܒܐ ܡܢܬܝܢ̈ܐ ܓܘ ܚܝܢ ܝܘܚ. ܡܕܝܢ ܐܦ ܡܥܕܪܢܐ ܕܐܘܡܬܢ ܝܘܚ. ܟܡܐ ܨܦܝܝ، ܦܘܫܘܢ ܒܫܝܢܐ. ܪܒܐ ܒܫܝܢܐ. Okay. Now, for the first time, we are using plural masculine adjectives. For example, we have ܠܒܢܢܝܐ. It will be in the plural form, ܠܒܢܢܝ̈ܐ. ܦܪܢܣܝܐ، ܦܪܢܣܝ̈ܐ. ܗܘܢܢܐ، ܗܘܢܢ̈ܐ. ܟܫܝܪܐ، ܟܫܝܪ̈ܐ. ܡܙܒܢܢܐ، ܡܙܒܢܢ̈ܐ. ܛܪܝܢܐ، ܛܪܝܢ̈ܐ. So the ܙܩܦܐ is changed into ܙܠܡܐ ܩܫܝܐ, and you also have the ܣܝܡܐ sign, which is the plural sign. So in fact, in this lesson, there aren't many new words. There are the adjectives that you have seen before in the singular form, so they are now in their plural form. The only new words in this part of the lesson are these, so you may want to write them down for use later. Now we will do the exercises. In the first seven exercises, we do substitutions. I will give you a sentence and a word, and you will substitute that word in the proper place. And each time I will wait for you to repeat, to say what you should say, and then I will say it, okay? So, for instance, I will say, ܐܚܢܢ ܐܬܘܪ̈ܝܐ ܝܘܚ ܦܪܢܣܝ̈ܐ, and you will say, ܐܚܢܢ ܦܪܢܣܝ̈ܐ ܝܘܚ. ܐܚܢܢ ܠܒܢܢܝ̈ܐ ܝܘܚ ܪ̈ܘܫܝܐ. ܐܚܢܢ ܪ̈ܘܫܝܐ ܝܘܚ ܐܝܪ̈ܢܝܐ. ܐܚܢܢ ܐܝܪ̈ܢܝܐ ܝܘܚ ܐܠܡܢܝ̈ܐ. ܐܚܢܢ ܐܠܡܢܝ̈ܐ ܝܘܚ ܝܘܢܝ̈ܐ. ܐܚܢܢ ܝܘܢܝ̈ܐ ܝܘܚ ܛܘܪ̈ܝܐ. ܐܚܢܢ ܛܘܪ̈ܝܐ ܝܘܚ. ܐܚܢܢ ܡܢ ܒܢܝ̈ ܥܝܪܩ ܝܘܚ ܠܒܢܢ. ܐܚܢܢ ܡܢ ܒܢܝ̈ ܠܒܢܢ ܝܘܚ ܐܡܪܝܟܐ. ܐܚܢܢ ܡܢ ܒܢܝ̈ ܐܡܪܝܟܐ ܝܘܚ ܠܢܕܢ. ܐܚܢܢ ܡܢ ܒܢܝ̈ ܠܢܕܢ ܝܘܚ ܦܪܝܣ. ܐܚܢܢ ܡܢ ܒܢܝ̈ ܦܪܝܣ ܝܘܚ ܐܢܓܠܢܕ. ܐܚܢܢ ܡܢ ܒܢܝ̈ ܐܢܓܠܢܕ ܝܘܚ. ܐܚܢܢ ܦܠܚ̈ܐ ܚܦܝܛ̈ܐ ܝܘܚ ܟܫܝܪ̈ܐ. ܐܚܢܢ ܟܫܝܪ̈ܐ ܝܘܚ ܠܒܝܒ̈ܐ. ܐܚܢܢ ܠܒܝܒ̈ܐ ܝܘܚ ܡܗܝܡܢ̈ܐ. ܐܚܢܢ ܡܗܝܡܢ̈ܐ ܝܘܚ ܡܢܬܝܢ̈ܐ ܓܘ ܚܝܢ. ܐܚܢܢ ܡܢܬܝܢ̈ܐ ܓܘ ܚܝܢ ܝܘܚ ܡܥܕܪܢ̈ܐ ܕܐܢܫ̈ܐ. ܐܚܢܢ ܡܥܕܪܢ̈ܐ ܕܐܢܫ̈ܐ ܝܘܚ ܡܚܝܕ̈ܐ. ܐܚܢܢ ܡܚܝܕ̈ܐ ܝܘܚ ܐܘܡܬܢܝ̈ܐ. ܐܚܢܢ ܐܘܡܬܢܝ̈ܐ ܝܘܚ ܢܛܘܪ̈ܐ ܕܟܐܢܘܬܐ. ܐܚܢܢ ܢܛܘܪ̈ܐ ܕܟܐܢܘܬܐ ܝܘܚ. ܐܚܢܢ ܡܙܒܢܢ̈ܐ ܝܘܚ ܡܠܦܢ̈ܐ. ܐܚܢܢ ܡܠܦܢ̈ܐ ܝܘܚ ܛܪ̈ܝܢܐ. ܐܚܢܢ ܛܪ̈ܝܢܐ ܝܘܚ ܪ̈ܒܝܐ. ܐܚܢܢ ܪ̈ܒܝܐ ܝܘܚ ܟܬܒ̈ܐ. ܐܚܢܢ ܟܬܒ̈ܐ ܝܘܚ ܦܠܚ̈ܐ. ܐܚܢܢ ܦܠܚ̈ܐ ܝܘܚ ܐܘܡܢ̈ܐ. ܐܚܢܢ ܐܘܡܢ̈ܐ ܝܘܚ. ܐܚܢܢ ܪܒܐ ܙܥܘܪ̈ܐ ܝܘܚ ܓܘܪ̈ܐ. ܐܚܢܢ ܓܘܪ̈ܐ ܝܘܚ ܪܒܐ ܚܝܠܢ̈ܐ. ܐܚܢܢ ܪܒܐ ܚܝܠܢ̈ܐ ܝܘܚ ܪ̈ܡܐ. ܐܚܢܢ ܪ̈ܡܐ ܝܘܚ ܕܩܝܩ̈ܐ. ܐܚܢܢ ܕܩܝܩ̈ܐ ܝܘܚ ܒܓܝܪ̈ܐ. ܐܚܢܢ ܒܓܝܪ̈ܐ ܝܘܚ ܚܘܒܢ̈ܐ. ܐܚܢܢ ܚܘܒܢ̈ܐ ܝܘܚ. ܐܕܝܐ ܐܚܢܢ ܓܘ ܥܘܡܪܐ ܝܘܚ ܒܝܬ ܟܬܒ̈ܐ. ܐܕܝܐ ܐܚܢܢ ܓܘ ܒܝܬ ܟܬܒ̈ܐ ܝܘܚ ܐܘܢܐ. ܐܕܝܐ ܐܚܢܢ ܓܘ ܐܘܢܐ ܝܘܚ ܕܪܬܐ. ܐܕܝܐ ܐܚܢܢ ܓܘ ܕܪܬܐ ܝܘܚ ܒܝܬܐ. ܐܕܝܐ ܐܚܢܢ ܓܘ ܒܝܬܐ ܝܘܚ. Exercise 7 is a general substitution. ܐܚܢܢ ܡܚܝܠܐ ܝܘܚ ܓܘ ܐܘܪܘܦܐ. ܐܚܢܢ ܓܘ ܐܘܪܘܦܐ ܝܘܚ ܦܪܡܝܢ̈ܐ. ܐܚܢܢ ܦܪܡܝܢ̈ܐ ܝܘܚ ܢܓܪ̈ܐ. ܐܚܢܢ ܢܓܪ̈ܐ ܝܘܚ ܡܢ ܒܢܝ̈ ܕܫܬܐ. ܐܚܢܢ ܡܢ ܒܢܝ̈ ܕܫܬܐ ܝܘܚ ܐܘܡܬܢܝ̈ܐ. ܐܚܢܢ ܐܘܡܬܢܝ̈ܐ ܝܘܚ ܓܘ ܡܕܝܢܬܐ. ܐܚܢܢ ܓܘ ܡܕܝܢܬܐ ܝܘܚ ܣܒ̈ܐ. ܐܚܢܢ ܣܒ̈ܐ ܝܘܚ ܡܢ ܒܢܝ̈ ܡܬܐ. ܐܚܢܢ ܡܢ ܒܢܝ̈ ܡܬܐ ܝܘܚ. Now in exercise 8, you will add the word ܐܦ, which means also. For example, I will say ܐܚܢܢ ܙܗܝܪ̈ܐ ܝܘܚ, and you will say ܐܚܢܢ ܐܦ ܙܗܝܪ̈ܐ ܝܘܚ. ܐܚܢܢ ܡܚܝܕ̈ܐ ܝܘܚ. ܐܚܢܢ ܐܦ ܡܚܝܕ̈ܐ ܝܘܚ. ܐܚܢܢ ܥܬܝܪ̈ܐ ܝܘܚ. ܐܚܢܢ ܐܦ ܥܬܝܪ̈ܐ ܝܘܚ. ܐܚܢܢ ܟܫܝܪ̈ܐ ܝܘܚ. ܐܚܢܢ ܐܦ ܟܫܝܪ̈ܐ ܝܘܚ. ܐܚܢܢ ܪܒܐ ܚܕܝ̈ܐ ܝܘܚ. ܐܚܢܢ ܐܦ ܪܒܐ ܚܕܝ̈ܐ ܝܘܚ. ܐܚܢܢ ܚܦܝܛ̈ܐ ܝܘܚ. ܐܚܢܢ ܐܦ ܚܦܝܛ̈ܐ ܝܘܚ. ܐܚܢܢ ܢܛܘܪ̈ܐ ܕܟܐܢܘܬܐ ܝܘܚ. ܐܚܢܢ ܐܦ ܢܛܘܪ̈ܐ ܕܟܐܢܘܬܐ ܝܘܚ. In exercise 9, you will add the given word using ܕܠܬ, which means of. For example, I will say ܐܚܢܢ ܐܬܘܪ̈ܝܐ ܝܘܚ Sweden, and you will say ܐܚܢܢ ܐܬܘܪ̈ܝܐ ܕSweden ܝܘܚ. ܐܚܢܢ ܝܗܘܕܝ̈ܐ ܝܘܚ America. ܐܚܢܢ ܝܗܘܕܝ̈ܐ ܕܐܡܪܝܟܐ ܝܘܚ. I'm sorry. ܐܚܢܢ ܐܬܘܪ̈ܝܐ ܝܘܚ England. ܐܚܢܢ ܐܬܘܪ̈ܝܐ ܕEngland ܝܘܚ. ܐܚܢܢ ܐܪ̈ܡܢܝܐ ܝܘܚ ܪܘܣܝܐ. ܐܚܢܢ ܐܪ̈ܡܢܝܐ ܕܪܘܣܝܐ ܝܘܚ. ܐܚܢܢ ܩܘܪ̈ܕܝܐ ܝܘܚ Iran. ܐܚܢܢ ܩܘܪ̈ܕܝܐ ܕܐܝܪܢ ܝܘܚ. ܐܚܢܢ ܐܬܘܪ̈ܝܐ ܝܘܚ ܣܘܪܝܐ. ܐܚܢܢ ܐܬܘܪ̈ܝܐ ܕܣܘܪܝܐ ܝܘܚ. ܐܚܢܢ ܐܪ̈ܡܢܝܐ ܝܘܚ ܦܪܢܣܐ. ܐܚܢܢ ܐܪ̈ܡܢܝܐ ܕܦܪܢܣܐ ܝܘܚ، ܝܢ ܕܦܪܢܣܐ ܝܘܚ. Okay, in exercise 10, you will add the given word using ܐܘ, which means add. For instance, I will say ܐܚܢܢ ܚܕܝ̈ܐ ܝܘܚ ܦܨܝܚ̈ܐ, and you will say ܐܚܢܢ ܚܕܝ̈ܐ ܘܦܨܝܚ̈ܐ ܝܘܚ. ܐܚܢܢ ܢܛܘܪ̈ܐ ܕܟܐܢܘܬܐ ܝܘܚ، ܡܥܕܪܢܐ ܕܐܢܫ̈ܐ. ܐܚܢܢ ܢܛܘܪ̈ܐ ܕܟܐܢܘܬܐ ܘܡܥܕܪܢܐ ܕܐܢܫ̈ܐ ܝܘܚ. ܐܚܢܢ ܝܨܝܦ̈ܐ ܝܘܚ ܙܕܘܥ̈ܐ. ܐܚܢܢ ܝܨܝܦ̈ܐ ܘܙܕܘܥ̈ܐ ܝܘܚ. ܐܚܢܢ ܡܢܬܝܢ̈ܐ ܓܘ ܚܝ̈ܐ ܝܘܚ ܥܬܝܪ̈ܐ. ܐܚܢܢ ܡܢܬܝܢ̈ܐ ܓܘ ܚܝ̈ܐ ܘܥܬܝܪ̈ܐ ܝܘܚ. ܐܚܢܢ ܙܗܝܪ̈ܐ ܝܘܚ ܗܘܢܢ̈ܐ. ܐܚܢܢ ܙܗܝܪ̈ܐ ܘܗܘܢܢ̈ܐ ܝܘܚ. ܐܚܢܢ ܡܪ̈ܐ ܐܝܩܪܐ ܝܘܚ ܡܗܝܡܢ̈ܐ. ܐܚܢܢ ܡܪ̈ܐ ܐܝܩܪܐ ܘܡܗܝܡܢ̈ܐ ܝܘܚ. ܐܚܢܢ ܡܥܢܨܢ̈ܐ ܝܘܚ ܡܣܩܕܢ̈ܐ. ܐܚܢܢ ܡܥܢܨܢ̈ܐ ܘܡܣܩܕܢ̈ܐ ܝܘܚ. ܐܚܢܢ ܛܘܠܙܐ ܝܘܚ ܣܟܪܢ̈ܐ. ܐܚܢܢ ܛܘܠܙܐ ܘܣܟܪܢ̈ܐ ܝܘܚ. In exercise 11, you will join the two phrases using ܡܕܝܢ. For example, I will say ܐܚܢܢ ܚܕܝ̈ܐ ܝܘܚ، ܐܚܢܢ ܦܨܝܚ̈ܐ ܝܘܚ. And you will say ܐܚܢܢ ܚܕܝ̈ܐ ܝܘܚ، ܡܕܝܢ ܦܨܝܚ̈ܐ ܝܘܚ. Okay, so, or for instance, I will say ܐܚܢܢ ܩܠܢ̈ܐ ܝܘܚ، ܐܚܢܢ ܣܘܕܢ̈ܐ ܝܘܚ. You will say ܐܚܢܢ ܩܠܢ̈ܐ ܝܘܚ، ܡܕܝܢ ܣܘܕܢ̈ܐ ܝܘܚ. Okay. ܐܚܢܢ ܣܪ̈ܝܐ ܝܘܚ، ܐܚܢܢ ܟܪܘܒܐ ܝܘܚ. ܐܚܢܢ ܣܪ̈ܝܐ ܝܘܚ، ܡܕܝܢ ܟܪܘܒܐ ܝܘܚ. ܐܚܢܢ ܚܘܒܢ̈ܐ ܝܘܚ، ܐܚܢܢ ܦܪܡܝܢ̈ܐ ܝܘܚ. ܐܚܢܢ ܚܘܒܢ̈ܐ، ܡܕܝܢ ܦܪܡܝܢ̈ܐ ܝܘܚ. ܐܚܢܢ ܣܝܒ̈ܐ ܝܘܚ، ܐܚܢܢ ܩܘܛܪܢܐ ܝܘܚ. ܐܚܢܢ ܣܝܒ̈ܐ ܝܘܚ، ܡܕܝܢ ܩܘܛܪܢܐ ܝܘܚ. ܐܚܢܢ ܚܕܝ̈ܐ ܝܘܚ، ܐܚܢܢ ܦܨܝܚ̈ܐ ܝܘܚ. ܐܚܢܢ ܚܕܝ̈ܐ ܝܘܚ، ܡܕܝܢ ܦܨܝܚܐ ܝܘܚ. ܐܚܢܢ ܥܠܝܡ̈ܐ ܝܘܚ، ܐܚܢܢ ܫܦܝܪ̈ܐ ܝܘܚ. ܐܚܢܢ ܥܠܝܡ̈ܐ ܝܘܚ، ܡܕܝܢ ܫܦܝܪ̈ܐ ܝܘܚ. ܐܚܢܢ ܡܟܝܟ̈ܐ ܝܘܚ، ܐܚܢܢ ܢܟܘܦ̈ܐ ܝܘܚ. ܐܚܢܢ ܡܟܝܟ̈ܐ ܝܘܚ، ܡܕܝܢ ܢܟܘܦ̈ܐ ܝܘܚ. Now, in the last exercise, exercise 12, you will join the two phrases using ܗܕܟܐ, which means so or in this manner. ܡܕܝܢ means therefore, so, and this is almost similar. So, for instance, I would say, ܐܚܢܢ ܗܘܢܢ̈ܐ ܝܘܚ، ܐܚܢܢ ܟܫܝܪ̈ܐ ܝܘܚ, and you will say, ܐܚܢܢ ܗܘܢܢ̈ܐ ܝܘܚ، ܗܕܟܐ ܟܫܝܪ̈ܐ ܝܘܚ. ܐܚܢܢ ܦܠܚ̈ܐ ܚܦܝܛ̈ܐ ܝܘܚ، ܐܚܢܢ ܡܢܬܝܢ̈ܐ ܝܘܚ. ܐܚܢܢ ܦܠܚ̈ܐ ܚܦܝܛ̈ܐ ܝܘܚ، ܗܕܟܐ ܡܢܬܝܢ̈ܐ ܝܘܚ. ܐܚܢܢ ܣܟܠ̈ܐ ܝܘܚ، ܐܚܢܢ ܣܟܪ̈ܢܐ ܝܘܚ. ܐܚܢܢ ܣܟܠ̈ܐ ܝܘܚ، ܗܕܟܐ ܣܟܪ̈ܢܐ ܝܘܚ. ܐܚܢܢ ܙܪܝܙ̈ܐ ܝܘܚ، ܐܚܢܢ ܥܠ ܐܝܕܢ̈ܐ ܝܘܚ. ܐܚܢܢ ܙܪܝܙ̈ܐ ܝܘܚ، ܗܕܟܐ ܥܠ ܐܝܕܢ̈ܐ ܝܘܚ. ܐܚܢܢ ܢܛܘܪ̈ܐ ܕܟܐܢܘܬܐ ܝܘܚ، ܐܚܢܢ ܡܥܕܪܢ̈ܐ ܕܐܢܫ̈ܐ ܝܘܚ. ܐܚܢܢ ܢܛܘܪ̈ܐ ܕܟܐܢܘܬܐ ܝܘܚ، ܗܕܟܐ ܡܥܕܪܢ̈ܐ ܕܐܢܫ̈ܐ ܝܘܚ. ܐܚܢܢ ܕܓܠ̈ܐ ܝܘܚ، ܐܚܢܢ ܥܠܕܝܢ̈ܐ ܝܘܚ. ܐܚܢܢ ܕܓܠ̈ܐ ܝܘܚ، ܗܕܟܐ ܥܠܕܝܢ̈ܐ ܝܘܚ. Okay, now, this is the end of this session. I hope you can try to memorize some of the sentences, maybe not all of them, of the dialogue. You can choose one of the people and try to memorize at least the words that that person has said. Okay, goodbye and good luck.